እግዚኦ ውእተ ሰማያት። ሰላም ለስእለተ ርእስኪ ዘተንህደ ጽፍሩ ላሁኪ በፈሪሀ ነገሩኪ ከመ ይቤሉኒ ጸራቂኑ። ማርያም ድንግል ንጽሕተ ሥጋ ያንጽሐኒ እምነ ርኵስ በስመ ቁርባኑ ቅዱስ አዝዚዮ ለሱራፊ ዘሰማይ ቀሲስ። እምነ ከዋክብት ወወርኅ ወእምነ ፀሐይ መብርሂ ማርያም ድንግል ፈናወትየ ሰርሒ በመዓልት ወሌሊት ኢይርከበኒ ጸናሒ ኢይርከበኒ ቀናሒ መሥርርተ አበሳየ ጥፍር ወክበይት። ዘያስተፌሥሕ ኅሊና ከመ አስተፍሥሐኪ ጥቀ ዘመላእክት ዜና። በንባብኪ እመ ልብየ ተከዘ በሐብለ ሰቆቃ ጽኑዕ ኢይኩን እኁዘ። እግዚአብሔር እግዚኦ ለማርያም ድንግል ጽሕቅት ለተሣህሎ ሶበ ለልብየ እሳተ ሐዘን አልዐሎ ያጽምአኒ እላ ነገርየ ኵሎ። ሰላም ለመላትሕኪ በእሳተ አንብዕ እለ ውዕያ ጊዜ ሰቀሉ በኵረኪ ውሉደ ራሔል ወልያ። ዘአናብስተ ሐቅል አርአያ ከመ ማኅፈር ጠቢብ ወምእመን ኬንያ። ማርያም ድንግል ለሕይወትየ ምርኵዛ ሰዋስው ዘምድረ ሎዛ እንተ ርእየኪ ወሬዛ አመ ዕለተ ፍዳ ኩንኒ ቃውመ ወቤዛ። ቀይሕ ሥርጉተ ቅዳሴ ወንጽሕ ማርያም ድንግል ሆህተ ጽባሕ እምነ ወይሌ ወአንግፍኒ እምላህ እስመ ለልብየ ሐዘኑ ብዙኅ። ዘሰአምር እንዘ አበ አእሩግ ውእቱ በጊዜ ኮነ ሕፃነ ማርያም ድንግል ዘትጼንሲ ኀፍረተ አበሳ ሶበ ገጽየ ተከድነ ለናዝዞትየ እሙ ንጽሕት ፍጡነ። ለማርያም ታቦተ ሕግ እንበለ ምክራብ ለብእሴ ደም ወሥጋ ዘየዐቢ እምዘኢየኀሥሥ ጸጋ። ዘተነብዮ ወፍግ ማርያም ድንግል ወለተ እምአስካለ ወይን ጥዑም ወእምብፅና ብሊጸ አዳም ዘያረስዖ ለሕማም። ማርያም ድንግል ዘብርሃነ ሕይወት ተቅዋም አመ ተሀውከ በላዕሌየ ማዕበለ ዝንቱ ዓለም ከመ ያርምም ገሥጺዮ መሐሪት። ማርያም ድንግል ቤተ ቅድሳት ጽንዕኒ ውስተ ሠናይ ወሰውርኒ እሞት በአክናፍኪ ርግብየ። ማርያም ድንግል ጸጋዊተ ሰላም ወተስፋ። ቅድመ ፀርየ ወከፋ ከመ ዖፍ አዕርክቲሃ ትሴውር በክንፋ። ስፉሓት ለመንጥዎ ስቴ መድኃኒት ጽሩየ ወተክለ ሃይማኖት። ስብሐት ለገብርኪ አድኅንኒ ለብዎ። ማርያም ድንግል ለገብርኤል በረድኤትኪ እምነ አርዌ ዘኆጻ ለገብርኪ ለአመትየ በንፍሐ ዝንቱ ውእቱ ለልብየ ጻሕቃ። ሰላም ለአጥባትኪ እለ አሐዛ ፍጹመ ድንግልና ወላዲተ ውስተ አፍአ አምላክ ቅድመ ለእመ ኮንኩ ለካመ ዘእንበሌኪ ኢየኀሥሥ ማርያም አፈቅረከ አኮኑ ዘረዳእትከ አነ። ቅድመ ጉባኤ ሕፃንየ እምራደ ፀርከ ሕቀ ኢትጥፋእ ትንሣኤ። ኢየዐርግ እምትስብእቱ። ንባበ አፉየ ዝንቱ ደይዮ ወሱጥዮ ሎቱ ለማሕፀንየ ማርያም ድንግል ንጽሕት ዘእምነ ኀቤኪ ያንቀዐዱ ለረኪበ ኵሎ መፍቅዶ ምስለ ካልኡ ዐይንየ አሐዱ። ለእግዚአብሔር ዘውጉኅ ብዑል ሥርዓቱ ወፍሉጥ ሕጉ። ኃጢአተከ ኀደጉ ወማየ ሕይወት ሕፅብኒ ወመኃልየከ ሰማየ አዕረጉ። በዝንቱ ቃለ ማሕሌት ወበዝንቱ ይባቤ ለዘይስእለኪ ብእሲ ዘይረከቦ ብፅዒ ፍጡነ ትሰጠውዮ ዘይቤ ማርያም ዕንቍየ ክርስቲ ሎቤ ወኅብስተ ምግባር እምከርቤ ዘጸገየ ማሕፀንኪ አፈ ወነባቤ። ስብሐት ለኪ እግዝእትየ በኍልቈ ኵሉ። ስብሐት ለኪ ማርያም በኍልቈ ኵሉ ዘተርእየ። ስብሐት ለኪ ማርያም በኍልቈ ኵሉ ዘተርእየ። ስብሐት ለኪ እግዝእትየ በኍልቈ ኵሉ ዘኢያስተርአየ። ስብሐተ ድንግልናኪ ዘልፈ ይነግር አቡየ። እግዚአብሔር ኀቤኪ ፈነወ ቃሎ ገብርኤል አስተማሲሎ ማርያም አምላከ ዘወለድኪ በተመስሎ። ሰላም ሰላም ወሰላም እብሎ ለመልክእኪ ፈጺምየ ኵሎ። አሜን። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ሰላም ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ፣ ድንግል በሕሊናኪ ድንግል በሥጋኪ፣ እመ እግዚአብሔር ጸባኦት አንቲ እምአንስት ወቡርክት ፍሥሕት ማርያም ምልእተ ጸጋ እግዚአብሔር ምስሌኪ፣ ሰአሊ ወጸልዪ ምሕረተ በእንቲአነ ኀበ ወልድኪ ኢየሱስ ክርስቶስ ከመ ይስረይ ለነ ኃጢአተ። በስመ አብ ወወልድ ወመንፈስ ቅዱስ አሐዱ አምላክ። አሜን። ተአምሪሃ ለእግዝእትነ ቅድስት። ዝንቱ መጽሐፈ ሥርዓት ዘወፅአ እመንበረ ማርቆስ ሐዋርያ መካነ በዓል ዘንግሥት ዘአበው እነግረክሙ አበውየ ፍቁራን፣ እግዚአብሔር ይባርክ ወያበርህ አዕይንተ አልባቢክሙ ለሰሚዐ ተአምሪሃ ለእግዝእትነ ቅድስት። ይትነበብ ወይስምዑ ሕዝብ በእዝነ ልቡና፣ ስምዑ በአእዛኒክሙ ወአንብሩ በልብክሙ ዕበያ ወክብራ ወውዳሴሃ ለእግዝእትነ ማርያም ዘበዕብራይስጥ ማርያም። ማርያም ብሂል መርሕ ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም በኅሊና አምላክ። በእንተ እግዝእትነ ማርያም ተገብረ ኩሉ ዓለም። በእንተ እግዝእትነ ማርያም ተፈጥሩ አዳም ወሔዋን። ሕይወትየ ይቤላ አዳም ለብእሲቱ አእምሮ ከመ ትወፅእ እግዝእትነ ማርያም እምሐቌሁ ወእምከርሠ ብእሲቱ። ይቅርታ ዘይጸውሮ ለዕበየ እግዝእትነ ማርያም ሶበ ተጽሕፈ ኩሉ። አይ እዝን ዘይክል ሰምዖቶ፣ አይ ልብ ዘይክል አእምሮቶ፣ ወአይ ኅሊና ዘይክል ሐልዮቶ ወአብጽሖቶ። ባሕቱ እስከ ንነግረክሙ መጠነ ተክህለነ። እግዝእትነ ማርያም ተነግረት እምአዳም እስከ አብርሃም ወእምአብርሃም እስከ ሙሴ ወሙሴ እስከ ዳዊት ወልደ እሴይ በብዙኅ አምሳል ወአስተርአየት። ወሥርወ ልደታ ለእግዝእትነ ማርያም እምቤተ ዳዊት ንጉሥ ወመንገለ አቡሃ እምቤተ አሮን ካህን ወመንገለ እማ ስመ አቡሃ ኢያቄም ወስመ ወላዲታ ሐና። ለመኑ ተውህቦቱ ለግብረ ሕሊና እምውሉደ ሰብእ ለመላእክት ኢተክህሎሙ ድንጋጼ ሕሊና እስመ ተአበሱ በፍትወት ወወረዱ ምድረ በመዋዕለ ዘቀዳሚ። መኑ ከመ እግዝእትነ ማርያም ዘኮነ ምዕራፈ አብ፣ መኑ ከመ እግዝእትነ ማርያም ዘኮነ ማኅደረ ወልድ፣ ወመኑ ከመ እግዝእትነ ማርያም ዘኮነ ቤተ መንፈስ ቅዱስ። ይትከሀሉኑ ነቢብ ለሰብእ ዘእንበለ ኃጢአት፣ እንበለ ኃጢአት አልቦ ጾረ እሳተ ወአልቦ ዘገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽሕ እመላእክት፣ እግዝእትነ ማርያም ተዐቢ እምኵሎን አንስት። ኅሊናሃ ለእግዝእትነ ማርያም ኅሊና አምላክ ወኵሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ነጸበቶ ለአምላክ በንጽሕናሃ። እግዝእትነ ማርያም ኮነቶ ለአምላክ ማኅደረ ፍሥሐ። እግዝእትነ ማርያም ኮነቶ ለአምላክ በድንግልናሃ። እግዝእትነ ማርያም ንግሥት በነቢያት። እግዝእትነ ማርያም ሥምዕት በሐዋርያት። እግዝእትነ ማርያም ውድስት በልሳነ ኵሉ። በኅብረት አክበርዋ ውስተ ቤተ ክርስቲያን እስመ ይእቲ ቤዛክሙ ለኃጥኣን ወወሃቢተ ጸጋ ይእቲ ለዘይትለአክ ሠናየ መልእክተ። ተአመንዋ በኵሉ ልብክሙ እንዘ ኢትናፍቁ እስመ ይእቲ መድኃኒትክሙ። ወቅድመ ሥዕላ ስግዱ ዘይሰገደ ላቲ። ወይብሉ መላእክተ ሰማይ አሜን አሜን። እሰግድ ለኪ፣ እሰግድ ለኪ፣ እሰግድ ለኪ ወእገሥጸኪ ኦ እግዝእትየ ማርያም ከመ ወረሰኪ ዮሐንስ አፈወርቅ በልሳኑ እንዘ ይብል። ተፈሥሒ ኦ እግዝእትነ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘሐሰሶ ለበግዕ ግዱፍ ወሶበ ረከቦ ጾሮ ሊበኖት ከብቱ። ተፈሥሒ ኦ እግዝእትየ ማርያም እንተ ብኪ ተበትከ ማእሰረ ሔዋን ማኅለቅት እንተ ገደፋ እግዚአብሔር ብሰነይ። ተፈሥሒ ኦ እግዝእትየ ማርያም ምድር ቅድስት እንተ በጽሐኪ እግዚአብሔር ዘይጸዓን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ዘአስተርአየ ቅድሜኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ዘሠምረ ብኪ እግዚአብሔር ኮነ ቅድሜኪ ቃል ዘሰግድ ሎቱ ምስለ አቡሁ መንፈስ ቅዱስ። ተፈሥሒ ኦ እግዝእትየ ማርያም አንቲ ቤተ ሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል ዘወለድኪ አምላከ እንዘ ይትመሰል መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል ዘወለድኪ ንጉሠ እንዘ ይትረኀው ወእንዘ ይትወለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ለኪ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ወነዋ እግዚእነ ኢየሱስ ክርስቶስ ወረደ እምሰማይ ወአስተርአየ ማእከለ ገነት ለሐዋርያት ወውእቱ ይነብር ዲበ ሰረገላ ኪሩቤል ወእሙ ድንግል ንግሥት ስርጉት በወርቅ ወበመላትሕ ወዲበ ርእሳኒ ቀጸላ ዘወርቅ ወአክሊለ ዘባሕርይ መልዕልተ ቀጸላ። ወአእላፍ መላእክት ይቀውሙ ዐውደ ሰረገላ ወየሐልዩ ማሕሌተ በሐዋዝ። ወሶበ ርእዩ ሐዋርያት ኀበ መድኅን ወኀበ እሙ ድንግል ወትእልፊተ አእላፋት መላእክት በዐውዱ ሰገዱ ሎቱ። ወይቤ መድኅን ለሐዋርያት እስመ ተዳለወ ለነ ኵሎ ግብረ መሥዋዕት ወቍርባን እስመ ዛቲ ዘሠምረ አቡየ ወመንፈስ ቅዱስ ለሕንጻ አብያተ ክርስቲያናት በስመ ማርያም እምየ ንጽሕት። ወሶበ አስተዳለዉ ሐዋርያት ኵሎሙ ግብረ መሥዋዕት ወዘላዕሌሁ አኀዞ መድኅን ለጴጥሮስ ወአንበረ እዴሁ ዘየማን ላዕሌሁ ወረሰዮ አበ በኵሉ ሕዝበ እስራኤል። ወበይእቲ ሰዓት አንበረ መድኅን ዲበ ርእሱ ለጴጥሮስ ወነዋ ቃላት ይጸርሑ ሠለስተ ጊዜ እምሰማይ እንዘ ይብሉ ይደልዎ፣ ይደልዎ፣ ይደልዎ። አርሳይ አርዋስ፣ አርሳይ እስጢፋኖስ፣ አስታፋኖስ ዘውእቱ ርእስ ርኡሳን ዘከመ ሢመቱ ለመልከ ጼዴቅ። ወከመዝ ሤሞ ጳጳሳተ ወቀሳውስተ ወዲያቆናተ ወኵሎ ሥርዓተ ቤተ ክርስቲያን። ወእምድኅረ ፈጸመ ዐርገ ውስተ ሰማይ። ርእዩኬ ኦ ፍቁራንየ ደቂቀ ወንጌል ፍቅረ ወላዲቱ ዘአመ ወረደ ለቅዳሴ ቤታ መድኃኒነ። ጸሎታ ወበረከታ የሀሉ ምስሌነ ለዓለመ ዓለም። ወላዲተ አምላክ ማርያም በይኔዛ ወለዘረከቦ ምንዳቤ ኢሳይያስ ይቤ። ስብሐት ለኪ ማርያም ወልደ መላእክት ዘአርያም፣ ስብሐት ለኪ ማርያም ወልደ ጻድቃን ዘገዳም፣ ስብሐት ለኪ ማርያም ወልደ ዕረፍቱ ለዝናም፣ ስብሐት ይደሉ ለተአምርኪ ወለመምህርኪ ዘፍሥሐ ኵሉ ዓለም። አሜን። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለም ወለዓለመ ዓለም። ሰላም ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ፣ ድንግል በሕሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ቡርክት አንቲ እምአንስት ወቡሩክ ፍሬ ከርሥኪ። ማርያም ተጸገዊ እግዚአብሔር ምስሌኪ፣ ሰአሊ ወጸልዪ ምሕረተ በኀበ ኢየሱስ ክርስቶስ ከመ ይስረይ ለነ ኃጢአተነ። ኢየሱስ ክርስቶስ ኅብስተ ሕይወት ለዘይበልዖ፣ ኢየሱስ ክርስቶስ ጽዋዐ መድኃኒት ለዘይጸምኦ፣ ከመ ይባርኩነ ይፌኑ አርዳኦ፣ ለጸባኢነ ይጽብኦ ወለአልቦ ለግዚኦ፣ ኢየሱስ ክርስቶስ ዘአጽልልቲሁ ምስሌሁ። አምልኮ ሥጋሁ መስቀለ ሞቱ ቅድሜሁ ቍርባነ አምልኮ ሥጋሁ። ተአምር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወእመሰ ተፈጸመ ሰብዓ ሱባኤ። ወሶበ ሖረ እግዚእ ኢየሱስ ክርስቶስ ኢያሪኮ አስተጋብኦሙ ለአርዳኢሁ ወይቤሎሙ፦ አንትሙሰ ደቂቀ ርስተ እግዚአብሔር ወለክሙ አስተዳሎኩ መንግሥተ ሰማያት እምቅድመ አዝማን ወእምቅድመ ይትፈጠሩ ሰማያት ወምድር። እስመ ኩልክሙ ንጹሐን አንትሙ ወበእንተ ዝንቱ ኀረይኩክሙ አነ። ወባሕቱ ቦ እምኔክሙ ሰይጣን አሐዱ ወዘእንበሌሁሰ ይወርስ ኩሉ መንግሥተ ሰማያት ዘኢርእየ ዓይን ወኢሰምዐ እዝን ውስተ ልበ ሰብእ ዘኢተሐለየ ወዘኢይትነገር ተድላሃ ለክሙ እብለክሙ ለ12ቱ እስመ ትነብሩ አመ ዕለተ ትንሣኤ ዲበ 12 ነገደ እስራኤል። አንትሙ ብርሃኑ ለዓለም ወጸዳሉ ለበድው አንትሙ ፄዉ ለምድር። ወካዕበ ይቤሎ ለስምዖን ጴጥሮስ፦ ኦ ስምዖን ወልደ ዮና ምንተ ትብል በእንቲአየ? ይቤ ስምዖን፦ እብል አንተ ውእቱ ወልደ እግዚአብሔር ሕያው መድኅነ ዓለም። ወይቤሎ እግዚእ ኢየሱስ፦ ብፁዕ አንተ ወልደ ዮና እስመ አቡየ ዘበሰማያት ከሠተ ለከ ከመ ታእምር ዘንተ። አእምር ኦ ስምዖን እስመ በጊዜ ጐድጐድከ ኆኅተ ይትረኀው ለከ። ብፁዕ አንተ ኦ ስምዖን እስመ ብዙኃን አበው ወነቢያት ፈተዉ ይርአዩ ዘርኢከ አንተ ወኢርእዩ። ብፁዓት አእዛኒከ እለ ሰምዓ ቃልየ ወብፁዓት አዕይንቲከ እለ ርእያ ኀቤየ። አእምር ኦ ስምዖን እስመ አብርሃም ፍቁርየ ፈተወ ይርአይ ኀቤየ ብዙኃነ አዝማነ ወእምዝ ፈጸምኩ ሎቱ ፍትወቶ ርእየ ኀቤየ ወተፈሥሐ። አማን እብለከ ኦ ስምዖን እስመ ዘማውያን ወፈያት ወመጸብሓን ወኩሉ ነገደ ኃጥኣን ይቀድምዎሙ ለደቂቀ እስራኤል ገዊአ ውስተ መንግሥተ ሰማያት። አማን እብለከ ኦ ስምዖን እስመ ሰረይኩ ለደቂቀ እስራኤል ኩሎ ኃጢአቶሙ ወፅርፈቶሙሰ ላዕለ አብ ወላዕለ ወልድ ወላዕለ መንፈስ ቅዱስ ወንባቦሙ ቃለ እኩየ ላዕሌሁ ኢየኀድግ ሎሙ ኢበዝ ዓለም ወኢበዘይመጽእ ዓለም። ኩሉ ዘየአምን ብየ በቅድመ ሰብእ አነኒ አአምኖ በቅድመ አቡየ ወመላእክቲየ። ወዘሰ ክህደኒ በቅድመ ሰብእ አነኒ እክህዶ በቅድመ አቡየ ወመላእክቲየ። አእምር ኦ ስምዖን እስመ ይመጽኣ መዋዕል ይሄሊ ኩሉ ዘይቀትለክሙ ይከውን ከመ ዘያበውእ ቁርባነ ለእግዚአብሔር ወትከውኑ ጽሉኣነ በኀበ ኩሉ በእንተ ስምየ። ወይጸላእ ኩሉ ዘይዜክር ስምየ በአፉሁ በኀበ ኩሉ አሕዛብ። አእምር ኦ ስምዖን እስመ ይመጽኡ አሕዛብ እምነ ምድረ በድው ያስተሐቅሩ ሕዝብየ ወይቤሉ ቃለ ላዕለ እግዚአብሔር ዘኢይብልዎሙ ካልኣን አሕዛብ ወትረኵስ ምድር እምኔሆሙ ወይከይዱ ቤተ መቅደስየ ወይጽሕቁ ከመ ያብጥሉ ሕግየ ወይጼውዉ ደቂቀ ሕዝብየ ወአዋልዲሆሙ ወይሌልይዎሙ እምአበዊሆሙ ወእማቲሆሙ ወይዘርውዎሙ ውስተ ኩላ ምድር ወይሠይጥዎሙ ውስተ ኩሉ አህጉር። ወለዘተፄወወሰ አረጋዌ እምውስተ ሕዝብየ ይቀትልዎ ይሴርዩ እደዊሆሙ በደሞሙ ለሕዝብየ ወበደመ ደቂቆሙ ወአዋልዲሆሙ ወይሔልዩ ከመ በዝንቱ ያበውኡ መሥዋዕተ ለእግዚአብሔር ወትእምርቶሙ ለሕዝብ ይሴርዩ ጽሕሞሙ በቈጽል ርጉዝ። ወመንግሥትሂ ይትወሀብ ሎሙ ወይቀንዩ ባሕረ ወየብሰ ወይትመዘበር ዓለም በእደዊሆሙ ወይበቅል ሠርጉ። ወዘንተ ይቤሎሙ እግዚእ ኢየሱስ ለአርዳኢሁ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ሰማዕታት መዋእያን ትምክሕቶሙ አንቲ ለመነኮሳት ገዳማውያን። አመ ይመጽእ ወልድኪ መንፈቀ ሌሊት በሥልጣን አሜሃ ይበክዩ ኃጥአን ወይትፌሥሑ ጻድቃን። ትብህም አፍ ወትትአሠር ልሳን። አሜሃ ዕለተ ያቆመነ በየማን ምስለ አባግዒሁ ቡሩካን በደብረ ጽዮን መካን። ወክመ እምይእዜ ወእስከ ለዓለም። ጸሎታ ለማርያም ወስእለታ። ጸሎታ ለማርያም ወስእለታ። እግዚኦ መሐረነ ውስተ ኖኀ ሰማይ። መሐረነ እግዚኦ። ኢየሱስ ክርስቶስ።